ପାଦେ ମାଖିଥିଲା ଅଲତା, କାଣା ଯେନ୍ତା ଦିଶୁଥିତା ଗୋ, କାଣା ନାଇଁ ଯେନ୍ତା ଦିଶୁଥା। ଋଷି ମୁନି ନାଇଁ ପାରେ ଟାଖି, ଋଷି ମୁନି ନାଇଁ ପାରେ ଟାଖି ଗୋ ସୁନା, ଚାନ୍ଦିନୀ ରାତି ଗୋ ଧନ ଯାଇଛେ ଦେଖି। ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖି ଦେଲି ଦେଖି ଗୋ ଧନ, ଦେଇଛେ ଦେଖି ଗୋ ସୁନା, ଦେଇଛେ ଦେଖି। ହଇ କି ଦୂତୀ ସୟାନୀ ଗୋ। ହଁ, ହଁ। କେନ୍ତା କରି ମୋର ମାଇ ଘରକେ ମନକେ ଘାଏ ଆନି ଦେବ ଯ। ବାବୁ ଗୋ। କାଁ ହେଲା? ନାଇଁ ଯାଏ ଗୋ, ମତେ ଡର ଲାଗୁଛେ ବୋ। ମୋଟେ ନାଇଁ ଯାଏ? ମୋଟେ ନାଇଁ ଯାଏ ଗୋ। କାଁ ହେଲା? ତମନେ ମୋର୍ ଭାବଟେ ଅଛେ, ବିଶ୍ୱାସଟେ ଅଛେ ବୋଲିକରି ଆଜି କେତେ ଆଶା କରି ତମକୁ ଡାକିଛୁ। ଆଜି ମୋର୍ ମାଇ ଘରକେ ଆନିଦେବେ ବୋଲିକରି ତୁମେ କାଁ ହେଲା ନାଇଁ ବୋଲୁଛ? ବାବୁ, ହଁ। ଇଟା ଆମର୍ ଦୂତୀ ହେଇଥିଲେ ଆମର୍ କଥା ମାନିକରି ମୋର୍ ମାଇ ଘରକେ କେତେବେଲୁ ଆନିଦେମୁ ବୋଲତେନ। ପିଲା, ଆମର୍ ଦୂତୀ ନୁହେଁ ସେ। ଆମର୍ ଦୂତୀ ନାଇଁ ସେ? ନାଇଁ ସେ। ସତ୍ କଥା, ନାଇଁ ହେଇଥିବେ କାଁ ହେଲେ? ଦୂତୀକେ ପରୀକ୍ଷା କର। ଯଦି ଆମର୍ ଦୂତୀ ହେଇଥିବେ, କଥାଟେ ପଚରେ ଦେଖମା। ପଚରା। କଥା ଯଦି ଉତ୍ତର ଦେଇ ପାରଲେ ବେଲେ ଆମର୍ ଦୂତୀ ବୋଲି ଆମେ ଚିହ୍ନମା। ହଁ, ହଁ, ହଁ। ହଁ। ସତ୍ କଥା ରେ ବାବୁ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଶୁଣିବାକୁ ମନ ହୁଏ ପ୍ରାଣ ଧନ, ଆଗ ଶୁଣିବାକୁ ମନ ହୁଏ ପ୍ରାଣ ଧନ। ସଜନୀ ରେ, ତେବେ ପ୍ରତେ ଯିବି ମୁହିଁ। ସଖା, ଯଦି ଆମର୍ ଦୂତୀ ହେଇଥିବେ, କାର୍ ଗର୍ଭେ ଜନ୍ମ ହେଇଥିଲେ ଯେ କହେବେ, ତାକର ମା ବାପା ନା କାଁ କାନା, ତାକର ଘରଟା ନା କାଁଟେ କହେବେ, ଟିକେ ପଚରା। ମାମୁ ଗୋ। ହଁ, ହଁ। ବାବୁ କାଁ ବୋଲଛନ୍? ତୁମର ଜନ୍ମ କର୍ମ ଟିକେ କହେବ। ବୁଆ ଗୋ। ମାମୁ ଗୋ। ତୁମର ଘରଟା ନା ବି କହେବ। ମାମୁ ଗୋ। ହଁ। ମୋର୍ ଘରଟା ନା କେନ୍ତା କରି କହେମି ଗୋ? ମୋର୍ ମା ବାପା ନା ସେନା ଧରମି। ଏତେ ଲୋକ୍ ଜନ ଅଛନ୍, ମତେ କାଁ ରେ ତାର୍ ଘରଟା ନା ଧରୁଛେ ନାଇଁ ବୋଲ, ମତେ ଲାଜ୍ ନାଇଁ ଲାଗେ? ବୋଲେ ଦୂତୀ ଘରେ ତାକର ଘରଟା ନା କହବାର୍ ଲାଗି ଲାଜେ ହଉଛେ। ଇ ସବକୁ ଘରଟା ବଲବ ଭାଲ ଯେ ଲାଜେ ହଉଛେ। ଘରଟା ବଲମି? କାଁ ଲାଗି କହେସି? ବୋଲେ ତୁମର ଘରଟା ମାନକୁ ନା ନାଇଁ ଧରବା ତୁମେ? ନାଇଁ ଧରବା। ନାଇଁ ଧରବା। ତାକର ଘରଟା ନା ପରେ ନାଇଁ ଧର। ଧରୁଛନ୍ ବଇ ମାନେ। ନାଇଁ ଧରବା। ଯଦି ତୁମର ଘରଟା କି କିଏ ମର୍ଡର କରିଦେଇଛେ, ହଁ, କି କେନ୍ ଗାଡ଼ି ନେ ପିଟି ହେଇକରି ମରି ଯାଇଛେ, ଜେଲକେ ଯେତେବେଲେ ଯିବ, ହଁ, କୋର୍ଟ ଭିତରେ ଯେତେବେଲେ ଜଜ୍ ପଚରାବା, ହଁ, ଜଜର ଆଗେ କାଁ ବୋଲି କହେବ? କାଁ ବୋଲି କହେମି? ଦସ୍ତଖତ ମାରିଦେମି। କୋର୍ଟ ଭିତରେ ଦସ୍ତଖତ ଚଲିବ ନାହିଁ। ଚଲିବ। ଇଟା ଗୁଟେ ଜେଲ ହେ। ଇଟା ବାଧ୍ୟ ତୁମର ଘରଟା ନା କହେବାର୍ ଲାଗି। ଗୋ। ହଁ। କହେବାର୍ ଲାଗି। ହଁ, ଅନୁବାଦ କହେବୁ। ମାମୁ ଗୋ। ହଁ। କହିଦେମା ନାଇଁ କେଁ? କହିଦେ। କାଇଟା ନାଇଁ ହାରୁ ଆମେ। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ। ହଁ, ହଁ। ମାତା ପିତା ମତେ ଗିରସ୍ତ ପୁଛିଲ, ଆଗ ମାତା ପିତା ମତେ ଗିରସ୍ତ ପୁଛିଲ। ଶାରଦା ଅଟନ୍ତି ମୋହର ମାତା, ଆଗ ଶାରଦା ଅଟନ୍ତି ମୋହର ମାତା, ବିଶ୍ୱକ ଅଟନ୍ତି ମୋହର ପିତା ଗୋ, ଭୈରବ ମୋହର ପତି। ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ହଁ। ଆଗ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀ ଚରଣେ ରହୁ ମତି। କିଛି ନାଇଁ ହେବାର୍ ତେ। କିଛି ନାଇଁ ହେବାର୍ ତେ। ଯା ଜନମ ଛୁଆ ଗୁଟିକେ ପଚରାବୁ ରେ ବାବୁ। ତୋକର ମା ବୁଆ ନା କାଣା ବୋଲେ ସେ ଛୁଆ ମାନେ କାଣା ବୋଲେ ଜାନିଛୁ? ହଁ। ମୋର ମା ନା ଅମକା, ମୋର ବାପା ନା ଢେମକା ବୋଲବା। ତାକର ମା ବାପା ନା ଶୁନବାର୍ ନାଇନ। ସତ୍ କଥା। ଦୂତୀ ଘରେ ବୋଲୁଛନ୍। ମତେ ବୋଲେ ଦୂତୀ ବୋଲିକି ରାଧିକା ନା ଦେଇଥିଲେ ବୋଲୁଛନ୍। ହଁ, ହଁ, ହଁ। ସମସ୍ତେ କହେସନ୍ ରେ ବାବୁ। ସବୁ ଡଁଡ଼ପାଟି ବୋଲେ କହେସନ୍। ଦୂତୀ ମାନେ କହେସନ୍ ଯେ ମୋର୍ ନା ଦୂତୀ ବୋଲି କହେସନ୍। କିନ୍ତୁ ଦୂତୀ ଜାତକ୍ ନା କେହି ନାଇଁ କହେବାର୍ ତେ। ରାଧା ଦୂତୀ ବୋଲି କରି କରି ନାଁ ଦେଇଥିଲେ। ଦୂତୀର ଜାତକ୍ ନା କେ କହେବାର୍ ନାଇଁ ତେ। ଆ ଜାତକ୍ ନା ପଚରାବେ। ଏକଚୁଆଲି ତୁମର ନା କାଣା ଯେ ପଚରାବେ। ପଚରା। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ଧନ, ଦୂତୀ ବୋଲି ତୋତେ କେ ଦେଲା ନାମ? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ଧନ, ଦୂତୀ ବୋଲି ତୋତେ କେ ଦେଲା ନାମ? ଦୂତୀ ବୋଲି କିଏ ନାଁ ଦେଇଥିଲା ଯେ କହେବ? ଟିକେ ଆସୁ ତ, ଦୂତୀ ବୋଲି କିଏ ନାଁ ଦେଲେ କହେବ ଯେ, ଟିକେ ଆସୁ ଟିକେ। ଦୂତୀ ବୋଲି କିଏ ନାଁ ଦେଲେ କହେବ, ଟିକେ ଆସୁ। କିଏ ନାଁ ଦେଇଛି ଯେ? ହୟ, ହୟ। ମାମୁଁ ଗୋ। ଆଗୋ କିଏ ନାମ ଦେଲା ଦୂତିକା ବୋଲି, ଏହି କଥା ମତେ କହିବ ଖୋଲି ଗୋ, ପଚାରୁଅଛେ ସନ୍ତୋଷ। ମୋର ସନ୍ତୋଷ ଗୁରୁ ଲେଖିଛନ୍ ଇଟା। ଦୂତୀ ବୋଲି କରି କାହାକୁ କହନ୍ତି? ଆଗୋ ଦୂତୀ ବୋଲି କରି କାହାକୁ କହନ୍ତି? ସଜନୀ ରେ, ଆଗୋ କେଉଁ ପୁରାଣେ ପ୍ରକାଶ? ସଖା, ଦୂତୀ ମାନେ ବଲସନ୍, ମୋର୍ ନା ଦୂତୀ ବଲସନ୍। ପ୍ରକୃତରେ ଦୂତୀ ବୋଲିକରି ତ କନ୍ୟା ନାଇଁ ସେ। ହଁ, ହଁ। ରାଧିକା ଦୂତୀ ବୋଲିକରି ନାଁ ଦେଇଥିଲା। ଆଚ୍ଛା, ଆଚ୍ଛା। ତାକର ଜାତକ ନାଁ ଦୂତୀ ବୋଲି ନାଇଁ ସେ। ତାକର ଜାତକ ନାଁ କେ ଯେ କାଣା ନାଁ ଯେ କହେବେ? ଆର୍ ଇଟା କେନ୍ ପୁରାଣ ନେ ଅଛେ ଟିକେ କହେବେ, ଟିକେ ଆସୁ ତ। ମାମୁଁ ଗୋ। ହଁ, ହଁ। ବାବୁ କାମ ଅଛନ୍? ଦୂତୀ। ତୁମର ଜାତକ ନାଁ ଦୂତୀ, ସାଧା ଦୂତୀ ନାଇଁ। ଜାତକ ନାଁ। ସବୁଠୁ ଏକ୍ଚୁଆଲି ତୁମର ଜାତକ ନାଁ କାଣା ଯେ କହ। ଜାତକ ନାଁ କାଣା ଯେ କହେମି? ହେନ୍ତା ହେଲେ ଶୁନୁ ତ। ଶୁଣ ଶୁଣ ଶ୍ୟାମ ଘନ, ସ୍ଥିର କରି ମନ। ହେଇ ଯୋ! ଅନୁରାଧା ବୋଲି କରି ଜାତକ ମୋର ନାମ। ଆହା! ଜାତକ ମୋର ନାମ ବାବୁ ଗୋ, ଜାତକ ମୋର ନାମ। ଶୁଣ ତ, 13 ବର୍ଷ 6 ମାସ ପୁଣି 13 ଦିନ। ଗୌରଚନା ବନ କାନ୍ତି ମୋର ଦେହ ବନ। ମୋର ଦେହ ବନ ବାବୁ ଗୋ, ମୋର ଦେହ ବନ। ମାମୁଁ ଗୋ। ହଁ, ହଁ। ବାବୁ କାଁ ବୋଲଛନ୍? କାଁ ବୋଇଲେ? ତୁମର ଶାଶ ଘର ଫେର୍ ନା କହ ବୋଲଛନ୍। ହଁ, ହଁ, ହଁ। କେନ ଯେ? ହଁ। ଶୁନୁ ତ ଗୋ। ଟିକେ ଆସୁ। ଯାବଟପୁର ବଲିଣ ଶାଶୁଘର ମୋର। ଶାଶୁଘର ମୋର ପିଲା ଗୋ। ସନ୍ତୋଷ ପା ମୋର ବାବୁ ଗୋ, ସନ୍ତୋଷ ପା ମୋର। ମାମୁଁ ଗୋ। ହଁ, ହଁ। ହେଲା କା ପଚର? ହେଲା ଗୋ, ଜସ୍ ଆମର ମାଇ ଘରକେ ଆନିଦେବ। କାଁ ବୋଇଲ? ମୋର ମାଇ ଘରକେ। ହେଲା? ହଏ, ଆମର ଦୁତି ଏ। ହଏ, ତୁମର ଦୁତି। ଚିହ୍ନଲ ଇହାଦେ ମତେ? ଇହାଦେ ଚିହ୍ନଲୁ। ମାମୁଁ ଗୋ, ଆମେ ଏନକେ କାହିଁ ଆଇଛୁଁ? କାଁ ଉପଲକ୍ଷରେ ଆଇଛୁଁ ଆମେ? ଆମେ ଆସିଛୁଁ।